ሰላም ለክሙ አኀውየ ወአኃትየ እፎ ሀለውክሙ ደቂቀ አዳም። ወዳግም መጻእኩ ኀቤክሙ ለእለ ይነግረክሙ አሐዱ ዜና በእንተ 25 ዕለት ዘሰማዕት ቅዱስ መርቆሬዎስ። ቃልየ አጽምእ እግዚኦ ወለቡ ጽራኅየ፣ ቃልየ አጽምእ እግዚኦ ወለቡ ጽራኅየ፣ ቃልየ አጽምእ እግዚኦ ወለቡ ጽራኅየ። ቅኔ። ኢይፈርህ ምመ መርቆሬዎስ ከመ ከማሁ ለይሁዳ። ኢይፈርህ ምመ መርቆሬዎስ ከመ ከማሁ ለይሁዳ ጊዜ ሐጸ ላዕለ መርቆሪ አመ በዝኀ ፍዳ። ጊዜ ሐጸ ላዕለ መርቆሪ አመ በዝኀ ፍዳ። ሌላ። ኅሡማነ ዮም አይሁዳውያን ነገሥተ ይሁዳ ዘሐስመ። ኅሡማነ ዮም አይሁዳውያን ነገሥተ ይሁዳ ዘሐስመ ከመ ከልብ እስመ ውእቶሙ ይሰትዩ ደመ። ከመ ከልብ እስመ ውእቶሙ ይሰትዩ ደመ። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር ለዓለም ወለዓለመ ዓለም አሜን።